መርሐባ ብኩም ሐይሳም ወሐይሳት መተቅብለትና፣ ሰላመቼ ዲብ አቀድም እግል እላ ሰዓት እለ ዱሉይ ለሀላ አኽባር ቀበት ዐድ ወኻርጅ እግል ቀድምኩም ቱ። ከትሰልፍ ለዐባይ አርእስ ለአኽባር። መምርሕ ውቅል ለጅነት መዳፍዐት ኮሮና ቫይረስ ዮም ፈግራ። ዲብ እቅሊም ዐንሰበ ደሐን እም ወጅና እግል ትትሐፈዝ ልትሸቀ ሀላ። ዲብ ሕርጊጎ ከደማት መርከዝ ዓፍየት ሽቅሉ ለአተላሌ። እትሓድ ኤሮፓ ፍዲት ድድ ኮሮና ቫይረስ ለአተላሌ ሀላ። ዲብ ሊብያ ዐመልየት ዐስከርየት መትቃውመት ጅሃት አንበታ። ዲብ ጅምሁርየት ምግባይ አፍሪቅያ ጄሽ ዕቅበት ሰላም ክምሰል ትቀተለው ተአመራ። ዲብ ተፋሲል ለአኽባር ቀደም ንትዓደ፣ መምርሕ ውቅል ለጅነት መዳፍዐት ኮሮና ቫይረስ። ገሽለት ኮሮና ቫይረስ እብ ደረጀት ዓለም ትግባእ ወእብ ደረጀት ድወል ወቃራት እት ብቆት ለትከረ ደረጀት ተዓርግ ክምሰል ህሌት ኩሉ አዳም ታብዐ ህላ። ዲብ ዐድናመ ምን እሊ እብ ለኢትትፈንተ ደረጀት ለገሽለት ዐደዮ እግል አውርሐት ብዙሕ ዲብ ለትደሀረት ደረጀት እንደ ጸንሐት፣ እትሊ ወቅት እሊ እብ ዕጹፍ ዕልብ ዲብ ለተአሻቅል ደረጀት እንደ ተዐቤ ትትረአ ህሌት። ዲብ ቀበት ሐቲ ሳምን ኦሮት መሰለስ ናይለ ዲብ ለሐልፈ ስዕ ወርሕ ለትረኤት ዐደዮ ሱዱፍነ ሀላ። መራቀበት ትርድት ኢገብአት ምን ገብእ ህዬ፣ ዐደዮ ናይለ ቫይረስ እብ ቅያስ ብዙሕ ወሸፋግ እግል ልልዔ ቱ። ናይ እሊ አሌላት እሊ ዐደዮለ ቫይረስ ፍንቱይ ለወድዩ ወለልአስፍ ሰበብ ብዕድመ ሀላ። ለቫይረስ ቀደም እላ፣ ዲብላ ምን ድወል ካርጅ ለመጽኦ ወምስሎም ለትራከበው አንፋር ሌጠ ሕዱድ ዐላ። እትሊ ወክድ እሊ ላኪን፣ ለቫይረስ ዲብ ቀበት ዐድና እንደ አታ ልልዐ ክምሰል ሀላ እኩድ ሀላ። ምስል እላ ክልቅት ለህሌት ለተአሻቅል ሐድረት ሓለት ዐደዮ ኮሮና ቫይረስ፣ እግል መንገፎ ሸዐብ ወወጠን ለከስስ መምርሕ ወሐብሬ ሕኩመት እብ እህትማም እት ፍዕል አውዐሎት ወምስዳራት ትሩድ ንስአት ዲብ መደት መስኡልየት ወሕርያን ብዕድ ለአለቡ ጋብእ ሀላ። እብ አሳስ እሊ፣ ክም አተላላይ ናይላ ዲብ ዮም 20 ዲሰምበር ሰነት 2020 ለፈግረ መምርሕ፣ ውቅል ለጅነት መዳፍዐት ኮሮና ቫይረስ እሊ ለተሌ መምርሕ እፍግርት ህሌት። ሐቴ፣ እምበላ ዲባ እግል ለአትካርም ለኢወጅቡ በራምጃት ዐማር፣ ወራታት ከደማት ወመንገፎ ፍሩራም ለህለው ምዋጥኒን፣ ለብዕድ ኩሉ አዳም ለኢለአትሐዜ ወዲብ ብቆት ለትከሬ ሐረከት እት ቅሩብ ወረይም እንደ አብጠረ ዲብ አብያቱ እግል ልትገሴ። እግላ ለኢተርፍ ሽቁል፣ እግል መትዛባይ ነብረ አውመ እግል ራድኢት ሻፍገት ለለአትሐዝዩ ከደማት ዓፍየት ኢገብአ ምን ገብእ፣ እብ እገር፣ እብ ዐጀላት፣ እብ ካሮ ወብዕድ ለገብእ ሐረካት ምኑዕ ቱ። ክልኤ፣ እምበላ ምን ቅሩብ ምስል ሽቅየት ነብረ ለልትጻበጥ ሙአሰሳት፣ ደካኪን፣ አፍራም፣ ዐዳገ እክል ወክዳር፣ ሙአሰሳት ዓፍየት፣ ሰይደልያት፣ ባንክት ወብዕድ፣ እግል ዶሉ አስክ መምርሕ ብዕድ መጽእ እግል ልትደበእ ቱ። ሙአሰሳት ከደማት ከህርበት፣ ማይ ወእትሳላትመ እግል ልብጠሮ ቱ። ዲባ እግል ልብጠር ለኢወጅቡ ሽቁል ለትፈረረው አንፋር ምን ኢገብኦ፣ ብዕዳም ሸቃለ ሕኩመት ኩሎም ዲብ አብያቶም ልትገሰው። ሰለስ፣ ምን እቅሊም አስክ እቅሊም ለገብእ ሰፈርያት፣ እምበል ናይ ነብረ ወብዕድ ምኑዕ ቱ። አትባጽሖት ሐማይም መስኡልየት ውዛረት ዓፍየት ሌጣ ቱ። መካይን ጽዕነ ናይ ዐፍሽት አዳም እግል ልርፍዓ ኢልትሰማሕ እግለን። አርበዕ፣ ክምሰልና ዲብ ሐልፈ አውቃት ለፈግረ መምርሕ ወሐብሬ ለአትሸርሐ፣ ከደማት ለለሀይብ ሙአሰሳት ክም ሙአሰሳት ስናዐት፣ ሙአሰሳት ስናዐት እተይ ሐርስ፣ ወራታት ብናእ ወብዕድ ሽቅሎም እግል ለአተላሉ ቱ። ዲብ ብሩርመ፣ ዲብ ሽቅል ሐርስ፣ ርዕዮ ተዋብ ንዋይ ወሽቅል ዐማር ዲቡ ለከድሞ ምዋጥኒን ሽቅሎም እግል ለአተላሉ ቶም። ሐምስ፣ እት ኩሉ ለልትሰማሕ ሽቅል ወሐረከት ዕማም አፍ ወአንፍ እግል ንውዴ፣ ምን ሕድ እግል ንትራየም ወነዳፈት እደይና ወመትሻቀይና እግል ነአክድ ላዝም ቱ። ስስ፣ ፈዓልየት እሊ መምርሕ እሊ እግል አከዶት፣ እት ረአስላ ክል ምዋጥን እብ ብሕተ ወዓኢላት ለወዱ መራቀበት ነፍስና፣ አግዋርና ወባካትና፣ እዳራት አቃሊም፣ ቅዋት ፖሊስ ወአምን ክምሰልሁመ፣ እብ ባካት ባካቱ ዲብ ወራታት ለትፈናተያ እዳራት ለልትሳደው ምን ሸባባት፣ ሙደርሲን ወሸቃለ ሕኩመት ለተአሰሰ ልጃን መራቀበት ትርድት እግል ሊደያ ወጅበን። መምርሕ ለከይዶ ወለለዐሱ አንፋር ህዬ እብ ቃኑን ምስዳር ትርድት እግል ትትነሰእ ዲቦም ቱ። እሊ መምርሕ እሊ፣ እግላ እግል ልብጠሮ ለአለቦም አሽቃል ዐማር ወመንገፎ ለለዐንቅፍ ምንመ ኢኮን፣ ዲብ መናበረት ሸዐብ ለለአጀርያ መደረት እብ ቀሊል ለትትረኤ ኢኮን። ክም ሸዐብ ወወጠን ለተሀንጦጥል ዲብነ ህሌት መደት ብቆት፣ እብ ለትደሀረት ከሳር አዳም፣ ማል ወወቅት እግል ንሕለፈ ላኪን፣ እሊ ፋግር ለሀላ መምርሕ እብ ፈሀም ዛይድ ወመስኡልየት ዲብ ፍዕል እግል ልውዓል ቡ። ምን ሐረስ እሊ፣ ለሕሩይ ነባሪና፣ ከህላት ወኤማን፣ መራዐየት ወረሕመት ሕድ ወመትሰዳዳይ አዜማ ስላሕና እንደ ወዴናሁ፣ ለተአፈራና ህሌት ብቆት አስክ ትትገልጸጽ ምኒና፣ ዲብ መሓረበት ወመዳፍዐት ዐደዮ ገሽለት ኮሮና ምኒና ለልትጠለብ ዋጅብ እግል ነአትምም፣ እላ ለህሌነ ዲበ መርሐለት እግል ክል ምዋጥን ለተአረፍዐ መስኡልየት ታ። ዐውተ እግል ገቢል፣ ውቅል ለጅነት መዳፍዐት ኮሮና ቫይረስ ዮም 26 ወርሕ 12 ሰነት 2020። ዲብ ብዕድ አክባር ዶል ንትዐደ፣ እት እቅሊም ዐንሰበ መጦርላ ዲብ መትመዳድ መአሰሳት ዓፍየት መቅደረት አዳም ወአላት ለገብአት ክሰት ረአስማል፣ ፈሀም ሙጅተማዕ እግል ልዕቤ እበ ለገብአ ሀለ ጅህድ፣ 80 ምእታይት ምን ዐመሲ ዲብ መአሰሳት ዓፍየት ክምሰል ለትፈረጀያ ተሐበረ። መስኡል ፈርዕ ውዛረት ዓፍየት ዲብ አቅሊም ዶክተር ከሰተ ብርሃን ሰለሙን ምስል ኤሪና እተ ለወደያ መቃበለት፣ ዲብ ሰነት 1971 ዲብ ኩሉ ለአቅሊም ሰብዕ መአሰሳት ዓፍየት ሌጠ ክምሰል ዐላ፣ እትሊ ወቅት እሊ ሄኒ ለዕልብ ዲብ 37 ክምሰል ዐባ፣ እሊ ህዬ ዝያድ 500 ምእታይት ዐቦት ክምሰልቱ ሸርሐ። ምስል ፌሐ መአሰሳት ዓፍየት፣ ብዝሐ ሰብ መቅደረት ምን 150 ዲብ 1060 ክምሰል ትወቀላ፣ ቀደማ ለዐለው ሰብ መቅደረት ዐቅል፣ አንያብ፣ ዕንታት ወብዕድ መቅደረት ፍንቲት ለተሐዝዮም ሕማማት ሰበት ትየመመው፣ ከደማት ታምም ዲብ ልትሀየብ፣ እትለ ደረጀት እለ ብጽሐት ክምሰል ህሌት ዶክተር ከሰተ ብርሃን አብርሃ። ዲብ ረአስለ ዲብ መአሰሳት ዓፍየት ለልትሀየብ ከደማት ዓፍየት፣ ምን መአሰሳት ዓፍየት ዝያድ 10 ኪሎ ሜትር ራይማም ዲባ ለነብሮ እትጃሃት ሰዳይት ዓፍየት ለወዱ፣ ዝያድ 279 ወካይል ዓፍየት ደገጊት ወሃይበት አወላይ ራድኢት ክምሰል ህለው እንደ ሐበራ ህዬ፣ ዲብ ድዋራት ረይም ዲብ በህላ ዕያዳት እንደ ኢተርፍ፣ ከደማት ፈሐስ ክምሰል ዳላ፣ ከደማት ራጂ ወዲብ ዲጂታል ክምሰል ትበደለ ወዲብ አስመረ ለልትለአክ ለዐላ፣ እብ ከሚስትሪ ለልትአመር ብዕድ ፍሑሳት ዲብ እስብዳልየት ከረን ጋብእ ክምሰል ሀላ አብርሃ። ሕማማት ዐደዮ እብ ዓመት ሕማም ጥጋዕ ሄኒ እብ ፍንቱይ ሐን መራቀበት እግል ልእተ እበ ለገብአ ጅህድ ሕበር፣ ለሕማም ክምሰል ሀጎጋ ለሰበብ ሞትመ መጆብ ባሕ ክምሰል ትከሬት፣ ዲብ ዳፍዖት ለረከዛ ወራታት ገብእ ክምሰል ሀላ ህዬ ተአመራ። ዲብ መርከዝ ዓፍየት ሕርጊጎ ዲብ ደሐን እም ወጅና ፍገሪት ሰኔት ትሰጀል ክምሰል ህሌት ሸርሐ። ታምም ጽበጡ ምን መንሱራ ዑስማን። መርከዝ ዓፍየት ሕርጊጎ ምዴርየት ባጽዕ፣ ደሐን እም ወጅና ዲብ አድመኖት ዶር ውቅል ተአገደ ክም ህሌት መትነፈዐት ሸርሐው። ለእግል ስካን ገደም ዐጎምብሳ፣ አጸድፍ ምፍጋር ጸሓይ ምዴርየት ግንዳዕ ወድዋራት ዊዓ ወሃረት ከደማታ ለተሀይብ መርከዝ ዓፍየት፣ ዲብ መታብዐት ቀደም ወሐቆ ወሊድ፣ መታብዐት ዓፍየት አጀኒት ወከደማት ፍድኢት ክምሰልሁመ፣ መዳፍዐት ወመታብዐት ሕማም መላርየት ለለአደምዕ ሽቅል ሸቄ ክም ህሌት ሄይበት ረአይ ወደሐው። እት ወክድ ዕምስና ወወሊድ ሳድፍ ለዐለ መሻክል ገልጸጻ ለልብለ እማት፣ እትሊ መጃል እሊ አንፋር ናይለ መርከዝ ዓፍየት እግል ለወድዉ አትፋዝዖት ወእግል ለሀይቡ ከደማት ሐመደያ። መስኡል መርከዝ ዓፍየት ሕርጊጎ ነርስ አረፋይነ አብቃ እት ለሀበየ ሐብሬ፣ ዲብ መታብዐት ቀደም ወሐቆ ወሊድ ወመዳፍዐት ሕማም መላርየት አምር ውቁል ክም ህለ ሐቆ ለሸርሐ፣ ዲብ ረአስለ ዲብለ መርከዝ ለልትሀየብ ርቱብ ከደማት እት ክል ሸህር ዲብለ ድዋራት እት ልትሐረኮ፣ ሸዓብ ዲብ ነዳፈት ድዋር ወመዳፍዐት ለለዐዱ ሕማማት እግል ልሻርክ ተእሂላት ወአትፋዝዖት ክምሰል ወዱ ወለትትሐመድ ፍገሪት ትትረከብ ምኑ ክም ህሌት ወደሓ። ዐምሳት እስክ አምዕል ውላደታ ምን ልውሕድ አርበዕ መረት እስክ መአሰሰት ዓፍየት እግል ቲጊስ በ እግለ ልብል መምሬሕ እብ ዋጅብ ዲብ ፍዕል ክም ልውዕል ሐቆ ለሐበረ ህዬ፣ ዲብ አከዶት ደሐን እም ወግርዝ ሰዳይት ዐባይ ወዴ ክም ህላ አፍሀማ። አምር መጅተማዕ ዲብ አሌለዮት ወመዳፍዐት ሕማማት ለትቀረረ ደዋ እብ ዋጅብ ዲብ መትነፍዖት ሴድያ ክምሰልቱ ለሸርሐ ነርስ አረፋይኔ፣ ዲብ እዳራት ደዋይሕ ሕርጊጎ እብ ሰበብ ነቃሰት ነዳፈት ለልትርኤ ሕማማት ክም ኢህለ ሐቆ ለሐበራ፣ ሸዓብ ዲብ ነዳፈት ድዋር ለቡ ለልትሐመድ ንዛም እግል ለአተላልዮ ትፋና። ሐይሳም ወሐይሳት መተቅብለትና ሐቆላ መትዓደይት እብ አኽባር ካርጅ እግል አቅብለኩም ቱ ስልነ ጽንሖ። አዕዳእ ድወል እትሓድ ኤውሮጳ እብ ሸሪከት አፍረዮት ደዋ ፋይዘር ለትጠወረ ፍድኢት ድድ ኮሮና ቫይረስ ዲብ ከደማት እግል ለአውዕላሁ አንበተያ። ለደዋ እስክ እለ ዲብ ብዝሓት ድወል እግል ልብጸሕ እንቡት ክምሰል ሀላ ለሸርሐው ሰብ ሰልጠት ናይለ እትሓድ፣ እብ ንዝምት ገበይ እግል ልትወዘዕ ክምሰልቱ ሐበረው። ለፍድኢት ለእብ ሄራር ውቅል ለዐደ ለሀላ ሕማማት እግል ክርዓት ዶር ኢጃቢ ክምሰል ቡ ሰብ ሰልጠት ዓፍየት እትሓድ ኤውሮጳ ለቦም ተሰእየት ሸርሐ ሀለው። ምናታ ዲብ ብዝሓት ድወል እግል ልትረአ እንቡት ለሀለ ሐዲስ ጅንስ ኮሮና ቫይረስ እግል መጋብሀት ናይላ ቫይረስ እግል ለአዚዱ ክምሰል ቀድር ልትሀደግ ሀላ። ለሰልፍ ዲብ ብሪጣንያ ለትረአ ሐዲስ ሕማም እትሊ ወቅት እሊ ዲብ ጅምሁርየት ግብለት አፍሪቅያ፣ ናይጄርያ፣ ፈረንሳ፣ ጀርመን፣ እስፓንያ፣ ሆላንድ፣ አውስትራልያ፣ ዴንማርክ፣ ጃፓን፣ ልብናን ወብዕዳት ድወል ዛህር ክምሰል ሀላ እሙር ሀላ። ብቆት ናይ እለ ሐዲስ ጅንስ ኮሮና ምንላ ናይ ቀደም እላ እብ 70 ምእታይት ክምሰል ለዐበ ልትሸረሕ ህላ። እብ ደረጀት ዓለም እብ ኮሮና ቫይረስ ለሐመው አንፋር ዕልብ ዝያድ 80 ሚልዮን ለሞተው ህዬ ዝያድ 1.7 ሚልዮን ውሱክ ሀላ። ቃይድ ስሉሓም መትቃወመት ጀሃት ሊብያ ጀነራል ከሊፋ ሐፍተር ዲብላ ደውለት ፍሩር ለሀላ ጄሽ ቱርኪያ ዐመልየት ዐስከርየት እግል ልውዴ ቀረረ። እብለ የኒ ሐደ 10 ሰነት ዋዲ ለሀላ ኢመስኩበት ሊብያ እብ ሰላም እግል ልትመም ገብእ ለሀላ ጅህድ ዲፕሎማስየት ወስጁል ለሀላ ተጠውራት ኢጃቢ እግል ለአትካርም ክምሰል ቀድር ልትፈረህ ሀላ። እተ ሐልፈ ወርሕ ኦክቶበር እት ፍንገ ሕኩመት ወስሉሓም ጀሃት ሊብያ ሐቆ ለትበጽሐት እትፋቅየት አብጠሮት ዘብጥ፣ ሊብያ እት ለሔሰት ሓለት ክምሰል ህሌት ተቃሪር ለሐብሮ። ምናታ፣ ስሉሓም ጀሀት እተ ጄሽ ቱርኪ ዐመልየት ሐቆመ አንበተው፣ ለሓለት ዲብ ለዐለት እግል ተአቅብል ክምሰል ቀድር መሐልሊን ሓላት ቅብለት አፍሪቅያ ጌማሞም ለሀይቦ። ቱርኪያ እግል ሕኩመት ሊብያ እግል ትስዴ፣ ድዳ እብ ጀነራል ከሊፋ ሐፍተር ለልትመርሖ ሙሰልሒን ዐመልየት ወደ ክምሰል ጸንሐት ልትአመር። ሊብያ ምን ሰነት 2011 እበ ለገብአ መትአታታይ ጄሽ ካርጅ ዲብ ክቡድ ሓለት ኢመስኩበት ክምሰል ህሌት ተቃሪር ለሐብሮ። ዲብ ጅምሁርየት ምግባይ አፍሪቅያ ማለ 25 ዲሰምበር እበ ለገብአ ህጁም ምን ልውሕዶ ሰለስ ጄሽ ዕቅበት ሰላም ሙነዘመት መጅልስ ቅራን ክምሰል ትቀተለው ምን ለድዋራት ለትነሸረ ከበር ለአፍህም። እብላት ምግባይ እንክር ናይለ ደውለት ለገብአ ህጁማት ክልኦት ብዕዳም ክምሰል ተሓከረው መስኡልየት ለረፍዐት ጀሀት ክምሰል ይህሌትመ እሙር ሀላ። እግለ ህጁም ለረፍደት ሙነዘመት መጅልስ ቅራን ለጀሪመት ለአጅረው እግል አሌልዮት ብሑሳት እግል ልግባእ ትትላከ ህሌት። ለዐመልየት ሙሰልሒን ቅዋት መትቃወመት ጀሃት ጅምሁርየት ምግባይ አፍሪቅያ እግል መደት ሰለስ አምዕል ለጸንሕ ዘብጥ ናይ አብጠሮት ምስዳር ሐቆ ለነስአውቱ ለገብአ። ለህጁም እግል ሓለት አምን ናይላ እት ሐርብ ሽምት ለህሌት ጅምሁርየት ምግባይ አፍሪቅያ ዝያድ እግል ልከየልሙ ክምሰል ቀድር ናይ ቅሩብ መተቅብለት ሸርሖ። ድዋል እትሓድ ኤውሮፓ እግላ ሰነት 2013 ለአንበታ ምሽክለት ናይ ጅንስ ለጸብጣ ነዓር እግል አብጠሮት ዲብላ ደውለት እብ አላፍ ለልትዐለቡ ዐሳክር እት ፍሩራም ምንመ ሀለው፣ አስክ እላ ለመጽአ ተቅይር ክምሰል ይሀላ ምስል ሓለት ናይላ ድዋር ለአቅርቦ ጀሃት ሸርሖ። ሐይሳም ወሐይሳት መተቅብለትና እግል ለሰዓት ለአዳሌናሁ አክባር እትላ ታም ሀላ።